କାକୁ ତତେ କିଛି ନା ପୁରଲା କାଁବ କବାଟ ଦ୍ୱାର ବନ୍ନ ସବୁ ବେକିକିରି ମଦ ପିବୁ ବାକି ଲାଗୁଛେ। ହେନ୍ତା ନୁ ହେବ ବେଟା ଏଠି ଚାବିଟା ହଜି ଯାଇଛେ ଯେଟା ଲୁହରା ନେକି ନଉଛେ ଫଟାবার ଲାଗି। କାକୁ ତ ଦ୍ୱାର ବନ୍ଦ କବାଟ ରଙ୍ଗ ପୁରା ଟାଡ଼ିକିରି ନଉଛୁ ଯେ ତୋର ଘରକେ ଚୋର ढुकले କେନ୍ତା କରବୁ। चोर पर ढुकबा मते ती बेड़ा भाबिलबो। हाँ चोर केन बाटी जीबा कबाट फटाबा तो हेरु तो घर के ढुकबा कबाट तो मोर न छेबो।